မင်္ဂလာပါကျွန်တော်အခုဖတ်ပြပေးမှာကတော့ဆရာကျော်ဝင်းရေးသားထားတဲ့ပျောက်ဆုံးသွားသောမျိုးဆက်တစ်ခုဒုတိယပိုင်း1986-1984ဆိုတဲ့စာအုပ်ကိုဖတ်ပြပေးမှာဖြစ်ပါတယ်အခန်း3ဦးမြစိန်တို့အဖွဲ့အဆောင်ပြောင်းပြီးနောက်ပိုင်းတွင်မြဝကျွန်းပေါ် UG အဖွဲ့တွေဇက်တိုက်ဆိုသလိုထောင်ကြကုန်သည်ထောင်ကြသည်ဆိုသည်နှင့်အဆောင်တို့တန်းပြောင်းသည်တို့ဖြင့်နှစ်တိုက်တွင်ကရင်အဖွဲ့များနှင့်အခြားမှုတွေသာကျင်းရတော့သည်ချွင်းချက်ကသူတို့ဖွဲ့သူကတော့စားလိုက်တောက်လိုက်စားဖက်လိုက်လေပန်းလိုက်နဲ့ထောင်မှာကိုယ့်အိမ်ကိုယ့်ရလို့ဖြစ်လာသည်ဒီအပိုင်းတွင်မျက်နှာချင်းဆိုင်ခန်းမှကိုငိမ့်ရွှေနဲ့အတော်စကားပြောဖြစ်သည်သူပြောပြ၍မအောင်မြင်သောတော်လိုင်းလိုရှာမှုတစ်ခုအကြောင်းကိုသိခွင့်ရသည်ပြည်သူပြည်ချစ်ပါတီရင်ဆိုင်ခဲ့ရသောအခက်အခဲများကိုကိုငိမ့်ရွှေထံမှသိခွင့်ရခဲ့ရာဗမာပြည်ကွန်မြူနစ်ပါတီ၏အခက်အခဲများနှင့်နှိုင်းယှဉ်ဆန်းစားနေမိသည်နှစ်ပါတီလုံး၏အဓိကပြဿနာမှာလူမျိုးစုပြည်ထနာဖြစ်လိမ့်မည်ထင်သည်ပြည်သူပြည်ချစ်ပါတီခေါင်းဆောင်တို့ဥဖြစ်သောဥတုဝေဤဒေါ်လန်ရင်းနှင့်ပတ်သက်သောစကားတခုကိုကိုငိမ့်ရွှေထံမှကြားရရာသတိပြုဆင်ခြင်စရာဖြစ်လိမ့်မည်ထင်သည်သူစကားကယခုလိုအောင်မြင်တဲ့ဒေါ်လန်ရေးသာဆိုရင်အရာရာဟာအမွတ်တင်သူတွေနဲ့ပြည့်ရှမ်းနေမှာပါချီကျူးဂုံပြုသူတွေများလုံးလို့အပြစ်ဆိုဖွယ်ကွက်လက်တောင်ကျမှာမဟုတ်ဘူးပြိုကျသွားတဲ့ဒေါ်လန်ရေးတည့်ရဆိုရင်တော့လောက်ခဲ့သမျှဟာကွက်ပြော့ကွက်ချွင်းချက်တွေဖြစ်သွားပြန်ရောလူပုဂ္ဂိုလ်အရာလဲကိုငိမ့်ရွှေမှာခင်စရာကောင်းလာသည်ပုဂ္ဂိုလ်ရင်းနဲ့ပတ်သက်ရင်ပါတခုမှဖုံးကွယ်မထားပုံဝင်လင်းလင်းရှိလာသည်ကိုငိမ့်ရွှေမှာခေသည့်လူမဟုတ်အမျိုးသမီးနှစ်ယောက်ကိုတနေ့တည်းတစ်ချိန်နဲ့မင်္ဂလာဆောင်သူဖြစ်သည်ဤအကြောင်းကိုလည်းဘသူကားမှပြောပြသည်မဟုတ်သူကိုယ်တိုင်ပြောပြခြင်းဖြစ်သည်အဲ့ဒါကဘလို့ဖြစ်တာတော့ဗျာအလုံးစမ်းပါအောင်သူကမေးတော့ကိုငိမ့်ရွှေကအပြုံးတွေတဝေဝေနဲ့ရှင်းပြသည်အမေကမိန်းမပေးစားတော့မယ်ဆိုတော့ကျွန်တော်ကချစ်သူရှိပြီသားဗျာအမေပေးစားခြင်းနဲ့မိမကိုကြည့်လိုက်တော့သူကအတော်လှတယ်ဗျခမကြီးစက်ကရောမလှဘူးလားဟာလှတာဗောကျွန်တော်မျက်စီတဲတော့နှစ်ယောက်လုံးလှနေတာပဲဒါနဲ့ပဲခမကနှစ်ယောက်လုံးယူလိုက်တယ်ဆိုပါတော့ဟဲ့ဟဲ့ဒီအတိုင်းပါပဲဗျာကိုငိမ့်ရွှေစကားကြောင့်အခမ်းအနားနှီးခြင်းအားလုံးရေလိုက်ကြသည်ဤတွင်တစ်ဖက်ခမ်းမှကိုဘဝင်းကလှမ်းမိသည်မင်္ဂလာဦးကြီးမှကိုငိမ့်ရွှေဘယ်မျိုးသမီးနဲ့အတူအိတ်လဲဘလို့ရွေးလဲဗျမင်းနဲ့ရွေးတယ်သူတို့အားလုံးရေလိုက်ကြပြန်သည်အတိတ်ထံပရိစိတ်နေသောပထမဦးအောင်ပင်မနေနိုင်ပြုံးပြုံးကြီးဖြစ်လာသည်ပထမဦးအောင်ပြောပြသောဇလန်းတွေမှလည်းဟုတ်တော်ရှိမဟုတ်တော်ရှိစိတ်ဝင်စားဖို့ကောင်းသည်တနေ့ဦးလေးအောင်နောက်ပိုင်းပထမဦးအောင်ကိုသူတို့ခေါ်တော်မူဦးလေးအောင်ကစကားဆက်ဆက်မရှိဘဲသူ့ကိုလှမ်းပြောသည်ကိုအောင်ဝင်းရေကျုပ်တို့ရဲ့မနူဟာမင်းကြီးမကြခင်ကျွတ်တော်မဲဗျရုပ်ရည်တော့သူအံ့ဩသွားသည်ဘဲကမနူဟာမင်းကြီးလည်းဘာကျွတ်မှလဲနောက်မှအဖိုးကြီးအိမ်မက်မက်ပြန်ပြီးဟုတွေးလိုက်မိသည်ဦးလေးအောင်အိမ်မက်မက်ပြန်ပြီလားဟုတ်တယ်ဗျအိမ်မက်ထဲမှာမနူဟာဘယင်ကကျုပ်ကိုအသေးစားပြောပြသွားတာဘာပြောပြတာလဲသူကျွတ်တော့မယ်တဲ့ခမရနားလိုက်အောင်ပြောရရင်ဒီလိုဗျမနူဟာဘယင်ကအခုလောလောဆယ်မှာဗမာပြည်မှာရှိတဲ့တိုက်တွေအားလုံးကိုအုပ်ချုပ်ရတဲ့တိုက်ချုပ်ဗျနှစ်ပေါင်း900ကျော်တထောင်နီးပါတိုက်ချုပ်လုပ်ခဲ့ရတာဆိုတော့ကြာပြီပေါ့ဗျာဒါပေမဲ့မကြခင်သူကျွတ်တော့မယ်တဲ့သူဥစ္စာဆောင်ဘောကကျွတ်သွားခင်သူ့နေရာဘသူဆက်ခံမလဲခမရတို့သိလားသိဦးလေကျုပ်တို့ဥက္ကရာကြီးတယ်ဗျတခင်ပါသိနေလားတပတ်ခမ်းမကိုမမောင်ကဝင်ပြောသည်ဟာဘယ်ကဟုတ်ရမှာလဲကျုပ်တို့မဆလာပါတီဥက္ကရာကြီးဗျဦးလေးအောင်ကတေရောတေချာရလားဗျကိုငင်းရွှေကဝင်ထောက်တော့ဦးလေးအောင်ကအခိုင်အမာပြောသည်တေချာပါတယ်ဗျကျုပ်ကမနူဝဘရင်ကအသေးချာကြီးကိုပြောပြတာဘယ်မှာပြောတာလဲကိုမမောင်ကဖြတ်ခနဲ့ဝင်ပြောသည်ဦးလေးအောင်ကချက်ချင်းဖြေသည်အိမ်မက်ထဲမှာလေဤတွင်ကက်လျက်ခမ်းမလူငယ်နှစ်ယောက်ကိုဘဝင်းနဲ့ပြည်တယ်ကတခွိခွိရေကြတော့သည်သူတို့မှမရေဖြစ်အောင်အောင်းဤနေရသည်မှာကြာပြီထင်သည်အခုမှမအောင်နိုင်တော့ပဲရေသံထွက်လာခြင်းဖြစ်လိမ့်မည်ဦးလေးအောင်ကတော့သူတို့ရေသံကြောင့်ဒေါ်ပွားသွားသည်တော်ပြီကွာမင်းတို့လူငယ်တွေနဲ့အဲ့အားကြောင့်စကားမပြောချင်တာအလကဘူးတုတ္တမရှိပါမရှိနဲ့ဦးလေးအောင်ဒေါ်ကန်လေးကိုဘဝင်းနဲ့ပြည်တယ်ကရေလေနောက်ဆုံးသူတို့အခန်းထဲမှာခရင်ဆရာကြီးကသူတို့နှစ်ယောက်ကိုထိန်းလိုက်ရသည်ဤနေရာတွင်ပြည်တယ်အကြောင်းပြောဖို့လိုပါလိမ့်မည်ပြည်ထဲမှာဘကိုးရုံးမှရင်ဖမ်းမိလာတော့ KNU ပါတီမှဘိုတန်လုံးတို့အဖွဲ့မှဖြစ်သည်နှစ်တိုက်ကိုရောက်လာသည်မှတိတ်မကြသည်ဦးမြစိန်တို့အဖွဲ့အဆောင်ပြောင်းပြီးတော့မှရောက်လာခြင်းဖြစ်သည်ပြည်ထဲမှာဝဝကိကိလေးဖြစ်သည့်တိုင်းမျက်နှာမှာတကယ်ကလေးမျက်နှာလေးအသက်မှပြည့်ရလားမသိသူရောက်ခါစားကကိုစံနုကလှမ်းတော့သည်ဟေးကိုဘိုးဝင်းအခုရောက်လာတဲ့ပြည်ထဲဆိုတဲ့ခြားတဲ့လူတွေဖြစ်ပြီလားသိချာကြည့်စမ်းပါဦးကိုစံနုအမေကိုကိုဘိုးဝင်းကလည်းခတ်တော်တော်ပင်ပြန်ဖြစ်သည်စစ်ပြီးပြီကိုစံတို့ရေဒီကောင်ကလေးလက်မှတ်နဲ့တာယထာစီတေချာပေါက်တစားကပါဆောင်ရမှာဟာဘာဖြစ်လို့လဲ
อุบาวิลีบ้าฮ่าฮ่าตัวอาลงเยลัยจัดดีปีเดียมาเชลล์มั้งซ้อปีเดียก็ยังเล็บเป็นสาดีพอดีปะกูยูมาโกเซนอมิสุรอเอ็งเนี่ยนี่บีเป็นนายวิทย์เว่ผมไม่ได้โนบูดันลงโนอุซานอปะกูยูมาเนี่ยมีดูเฉยรึไล่ไปลากินพอดีจะกูเอ็งดูกามิยาเอ็งเซนทาวเนี่ยยังนี่รอดีแต่ในปีเดียไม่โนยองโตบีลากว่าตัวเล่มีอะไรดีมาทั่วเดียวอยู่อ่ะตาเป็นเอ็งเนี่ยเล่มดูยาเดียวบ่ เฮ้ยเจ้าเจ้ามาเลยมาเที่ยวบ่าวเบียยองโตเองเจ้ามาบอกว่าอาตาเป็นยังดีปีเดียร์รอดสิบก้าวคลีเบเอ็งก็ตีอาชามาบอกอาตาต้องเสียจอดูเป็นเลี้ยงมาจามจ้าเอ็งก็ล้วนในมิดเดียดีอีเรื่องตัวข้ามบอกกูบอกว่าแต่เช่นบอกกูก้าวขังเองก็สุดเลยดีเอ็งเป็นเช่นอะไรล้วนซีนี่นู้จ้าซาดันนี่มาเอ็งก็เปียบีรอไม่เอาไม่เอาในแม่เลี้ยดีเลี้ยนเนี่ยขี้เจ้าพี่ก้าเปียมาลานายดีรอกูบอกว่าเองแต่เช่นกู ตัวใหญ่หน้าเท่าเนี่ยไม่ดีอเมริกาไล่กันในตัวใหญ่เลยดีแต่เช่นส่งลูกส่งแม่แบบดีเลยให้ลูกกบวิ่งปาดเช่นเลยเปล่าเอ้ยอะไรเนี่ยใครทุบเวล่ะเฮ้ยเดย์ยี่เดย์ตัวกบมามากล้องเลยได้เปล่าน้องก็ทัศน์สุดเจ้ามากบวิ่งก็ทัศน์สุดดีสิงห์คนนี้แหละสู้แค่ไหนซีจินทัวร์กับกบวิ่งก็สู้กับตัวกูเรียนในตัวเช่นเรื่องยี่เนี่ยตัวพี่ดีตัวยี่มีอะไรก็กบวิ่งแต่เส้นตัวเช่นเนี่ยตัวสิ่งอะไร ตัวมาจ้าพูดดีแต่เช่นเรื่องจ้าดีกบวิ่งย้อนสวนเลยได้ตัวก็มาเลยอ่ะลาจุ่ยนี่จ้าตัวก็มาเลยหูขั้วเลยสุดยอดเลยแต่แกรอดตั้งเงี้ยจิมก้ายี่จามเสียอันนี้ทำอยู่เป็นพอดีกูเสนอกับตัวก็ไม่เอาไปนี่จ้าพอดีให้ดูกบวิ่งพูดเล่นเล่นพูดเบาเลยดิภาษาไม่เยอะอยู่เปล่าอีดุ้งก็เลยอยากเข้ามากูยังช่วยกับว่าไม่เอาไปรอดิภาษาเยอะจะไม่รู้ว่าบุกกูหรือยังเลยเยอะไปรอดิตัวเยอะมากเลยจ้าพอดี เชียงยี่หม้อยี่เนี่ยไหมอาเชียงยี่กงมันไม่ติดกงแล้วดิยี่บ้านเรามาเว้ยท่าวมันจีมิสตาร์มันกันนะเป็นเสียงยาตัวดิตัวนี้อาตัวท่าวมันได้ยาวแล้วดิยี่มันมองมองสูแล้วเว้ยท่าวล็อกการ์มองมองดูยาจอมยาวเว้ยยี่มันจะต้องอุ้มมองมองหูยี่มันมองมองหูขอจ่าดีสุดดิแต่ช่วงอะไรช่วยกันมองมองหูขอจ่าดิตัวยี่มันก็ช่วยกันจะทำให้ดูไว้แต่เนี่ยในใจกูท่าวมันจะลาสุดดิโจดมารีบมากูลาจีมพี่เว้ยตัวเราแค่สิ่งตัว เจ้าตัวเห็นดูดิพี่อะไรทศเสงาตัวรู้อีท่าวตั้มมาต้องเนี่ยเปลี่ยนดูนิวาสีนิวาบีชาวยาเนี่ยไงยายของเนี่ยรู้ไหนดิพี่จะเห็นพี่ได้ชาวยาเรียกพี่แข็งยาวิดามาลุ้นใจจริงพี่ดิตัวเขาเห็นเสียยอดท่าวมันเด็กก็ตัวเมียน่ากูเสียใจจริงท่าวมันจีเมียน่ามุยามาตัวกูมีผู้ช่วยผู้ดีปองเจ้ามิวอ่ะตัวก็เลยจารุมาใต้ดาวเหมือนกันท่าวมุกไม่ดิสาวๆหูด้วยมาปาร์ตี้ก็ ไม่มาในเดียวบ่าท้าวมันจีตู้ก็จะใช้ใช้จีบีท้าวมันจีก็ไม่ไปได้ดีหัวแบบแค่ในเอวเอตุยเอต้องยังลงจุดนั้นสิเขาเก๋ท้าวมันจีรู้สึกเปลี่ยนตัวรอโกเซนุก็ตู้ก็พอดีขมยารู้ลดออกมาเท่านี้พอได้บ่าวเบียขณะจารินใต้ท้าวมันแข็งวาระยาวลับีท้าวนั่งท้าวนั่งตู้ก็ลาพอดีท้าวมันจีก็ตู้ก็ยองเงินทันเส้าเลยดีใครยอมใส่สุดรู้ท้าวมันจีก็ตู้มีน่าเสียใจจีบีไม่ได้ดี ไม่เป็นสาดีเลยมองยังก็ว่าอภัยนะแม่อุบาสิท้าวมันจีมีน่าที่ติดตาเบี้ยงหลาดีอเมนะแม่โจ้งสิท้าวมันจีมีน่ามาตามแม่เบี้ยงมึงก็เฮ้ยไปไปจีกูเบี้ยงหลาดีโอ้ลักษณะตัวมึงอ่ะอู้จีสิงห์โจ้งหลุดตาโอ้เนี่ยว่ากูว่ามึงกูเดียวสีบาดีเลยตัวกูเบี้ยงหนึ่งเลยยังกูมาว่าไปเลยเลยเสียงมียังจีเนี่ยฮะรู้รอไว้กว่า ตัวเล่นแม่ตัวเล็กสุดก็ว่าท้าวมันจีใต้ท้าวมึงก็เว้นท้าวดีท้าวมันจีก็เอาเห็นเพียงตัวกูจีดีพี่เชื่อใจสิไม่ก้าวเห็นเปล่าตัวดีเอ้ยเฮ้ยล่ะนายมีอะไรก้าวอะไรจากว่าแต่ถึงก็ได้สิตัวเปลี่ยนดีท้าวมันจีก็ตัวกูพี่คนนี้ไม่ได้ดีไม่รู้ตามันเลยยังไม่มีละไม่มีบาร์เลยนับไปเป็นรู้เลยเอ้ยท้าวมันจีก็พี่มาเย็นในตัววาระกูเล็บอยู่เลยดีแต่ยายนี่กูตัว ตัวตัวใหญ่หูด้วยหรืออะไรไม่สบายว่าปูใครทำอะไรแต่เสด็จตัวรูปกูเล็บเบี้ยวเบี้ยดีเอ้ยไม่รู้มีอะไรรู้สิยามะคุณรู้ได้เปลี่ยนอะไรจากเขาบินะตัวเปลี่ยนตัวตัวใหญ่เนี่ยได้เปลี่ยนแค่จะดีไล่ปูตัววาระลีก็ตัวรูปกูเบี้ยดีอากูรู้ลดออกมาเท่านี้ลดยังน้องก้าวหน้าบ่เบี้ยแต่ยาวตัวเลยอารมณ์ก็ไว้ไม่ใช่เบี้ยดีตัวมาเชื่อเบี้ยดีอากูยาวอะไรทำวันยี่เด็กก็อภิมิตรเบี้ยดีแต่เปลี่ยนรูปก็เท่านั้นเอง สิ่งที่เราต้องจำเสมอไปเลยดิตัวเสียน่าจะนี่แต่พูดไม่ดีไม่ดีตัวก็ลาเขาดิ
Go away, Lulu. Do be your daddy. Turn on it, turn on it, do see be daddy. Turuminari, my lap, you know. Maze we go, Magaran no say addy. Pity in a boo out of Tokajaddy. Boo are in, go into Gasonity. Go into ma, you are Jomo, Yuji Matio Kitty. Do a chow tight yonese, Tonja Dabi a sound yonese in Kitty. Yahoo boo as you yonione, a lonely hand to baddy. Go into Gas, you with those of Toby, Turu Goladi. But do a man of the Ubia, Camaron and Dormet and a Yubi Jura. Akuma Bego, the leap you melody. Turu with Hadiga, Tonga Toby do Ponga. Type a Kayagarega, Turu my Yawim Shiro, Bones and Neda Niadi. A year with a machine, Bones and Nep, Yan Triami Bonsidi. Tasu Ador Doka Yami, Luri Wangi a Kayanani. Akura go into Jesu Jang, Turu my Yaw with the Yabi. Turu go into Pedo a year with ago, Wanda Aya Lela Jadi. Bones and go chuck, a year will go later. Say Tema, not the little make daddy. Ben and Levia go into Luna do not do Dabila. And then never do Dabi. Tru Yella Jadi. Go into go no sabi, Lulu Bian, two town man, young handle to Ajadi. Two town man Ula Piga, Tinne Lulu Rego Sabadi. Tanera, Pama Udo Chengo, Lulu Lubedine, a sub Ule Shidi who, Javudi. Tawi Long Ansau now who the marry, Mingala Shizomo. Yellow, but Amazon Loja and Duadi. Lulu says, be the name, two town manga to Rubu, me badi. Camaro Kizay Tomla. Matodo Babu. Do Gabin, yen lady. Dobby and Drew Abawe, Luce Yoshijoro, Tauman to be lady. Nanga Yemusoe, Drew Doda Badi. Jan Lulu Alolama, Tako Gabai Night, Pautrine, Tamia Muri Damiadi. Tauman Lubi Sodole, ain't do Damabian Diva. Drew Alo Mamma da Yondo Kodadi. Mamma da Yonso Dima, Mukim Madani Yongo, a dog corazin pity. Namaji the Koga by night, Pau Twin and Amerigo, Madantin had the young pity. A good Druba Kobis Raw, Drugova, Madantin Omiro. Mandalay Maro, Dom Yong Bueni, Madame Wing, a by Nadugo, Joe Panley City, who Jabudi. A cougar, a year came to Kugu Kedai, Drugo Joe Bambo, Madantin had the law. Mamma da Yonga Dog, Drugo Double Domo Yadi. She did them at the bone. Peter Petsiga Napo. Piro, Mabina Messina, Shelia Tribialado, Go ye as we, Madame Shio, Piadi. We was a man, Yaku Yoshinido, a shanty. Alo Piero, two tongue, Gambi lady. Tobu Bianjamne. Ulazi Ponza Gene, two Lajo Kaimele. The young are posa for a Sampium Lamdu. Neo, Josa Giome. The work only me who, Mansa do ye, Magidiago, Singa lady. Ama. Go Ponsa Geno, Pamela. Sharem only says that. To Pongo lady, Tabaga Bian Huro, Tonzi Pongo Galady. Hello, Ulila. Ton Pombionese, Tonanga, Legama, Bies and Doddy. Mamma da Yoma, Nalala, Dona Labdi. To a Bia Lua Layadi. To no ma Ton, Le Bila Daddy. To Lega in your dog, Tonama, Lango, Gune Javi. Lay the Pedro in the Pays and Shidi. Tonama, Tola Pays and Do, Udi Bienes in Pedi. Tune to on Lango Piagubi, a Bilayadi. Turning on the pace about Yosemame, Tonama, the word lonely near UB, the word over at Tanjane, Maladi. The pace out in Dongwa,